ບໍ່ ຖ້າ 19 ປີແລ້ວ ຖ້າແຖວບ້ານເຈົ້າເຂົາເອີ້ນສາວຫຍັງ? ສາວລຸ້ນເອື້ອຍ ສາວລຸ້ນເອື້ອຍ ສາວລຸ້ນເອື້ອຍ. ສາວເຖົ້າ ເຂົາເອີ້ນສາວເຖົ້າ 19 ປີນະ ສາວເຖົ້າ. ອັນນີ້ບໍ່ຄືສາເຫດທີ່ຜູ້ບ່າວບໍ່ມາລົມນະ? ເຂົາໄປລົມເດັກນ້ອຍອາຍຸເທົ່າໃດ? 14 15 14 15 ນີ້ແຫຼະ. ໂອ້ ແຕ່ລຸ້ນເຮົານະ ເຂົາເອີ້ນສາວລຸ້ນເອື້ອຍແລ້ວ. ສາວລຸ້ນເອື້ອຍແລ້ວ. ຖ້າເວົ້າແບບໃຫ້ເຈັບໃຈກໍຄືເຂົາເອີ້ນວ່າສາວເຖົ້າເນາະ. ເຈັບໃຈເດີເນາະເຮີ້ຍ ສາວເຖົ້າເນາະ. ປາກະປ໋ອງ ໂດຍ ຂອບໃຈ. ປ໋ອງໜຶ່ງນີ້ເຮົາໃຫ້ເຈົ້າເດີ ອີກປ໋ອງໜຶ່ງໃຫ້ເຈົ້າໄປໃຫ້ຜູ້ບ່າວເຈົ້າເດີ ຍິນບໍ່? ຂອບໃຈ. ເອົາ ມີຢູ່ບໍ່ລະຜູ້ບ່າວນະ? ມີຊິໃຫ້ກິນ. ໂອ້ ມີມື້ໃດຊິໃຫ້ກິນ. ໂອ້ ມີມື້ໃດ. ໂອ້ຍ ມັນກະເນົ່າກ່ອນແລ້ວອີ່ຫຼ້າ. ລາວວ່າມີມື້ໃດຊິໃຫ້ເຂົາກິນເດີວ່າຊັ້ນ ປາກະປ໋ອງວ່າຊັ້ນ. ໂອ້ຍ ໂພດໂພເນາະ ບໍ່ເນົ່າດອກເນາະອີ່ຫຼ້າເນາະ ມັນຢູ່ໃນເຫຼັກຢູ່ຄັບວ່າຊັ້ນ. ຢູ່ນີ້ກໍຕິດຄຸກແນ່ຫັ້ນແຫຼະວະ. ສະບາຍດີຜູ້ສາວ. ໂດຍ ສະບາຍດີ. ຊື່ນ້ອງຫຍັງນີ້? ນ້ອງເດືອນ. ນ້ອງເດືອນ. ແມ່ນ. ນ້ອງເດືອນ ນ້ອງດາວນີ້ບໍ? ແມ່ນ. ໂອ້ ນ້ອງລາວຊື່ເດືອນເດີທຸກຄົນເດີ ບໍ່ໄດ້ດາວເດີວ່າຊັ້ນ. ກໍບອກລາວແນ່. ອັນນັ້ນເດ້ຊະ ອັນນີ້ນ້ອງຫຍັງອັນນັ້ນ? ເຈົ້າຊື່ດວງຈັນກໍບອກລາວແນ່ລະ. ດຽວ ອັນນີ້ນ້ອງມືດຄຶ້ມເນາະ ຍ່າງໄປໄກບໍ່ເຫັນຮຸ່ງລາວ. ອັນນີ້ນັ້ນ ຈັກໜ່ອຍຊິຊວນນ້ອງໄປນັ່ງຫຼິ້ນຢູ່ໃນເຮືອນເນາະ ໄຟຈະຮຸ່ງນິດໜຶ່ງເນາະ. ຕອນນີ້ມັນສະແຫງດບໍ? ສະແຫງດແຮງເນາະ ໜາວແຮງຄັບ. ນ້ອງເດືອນຄັບ ເຈົ້າມີຕິກຕັອກຢູ່ບໍ? ມີຢູ່. ຕິກຕັອກເຈົ້າຊື່ຫຍັງ ໃຫ້ຕິດຕາມໄດ້ຢູ່? ໂອ້ ຕິກຕັອກລາວດັງແລ້ວເດີ. ໂດຍ ເດືອນສາວເມືອງນອງ. ເດືອນສາວເມືອງນອງ. ແມ່ນ. ຕິກຕັອກເຈົ້າດັງບໍ? ບໍ່ດັງ. ຄົນຕິດຕາມເທົ່າໃດເລີຍລະ? ຮອດພັນແລ້ວ. 5000? ບໍ່ຮອດພັນ. ໂອ້ ປະມານ 1000 ຄົນຕາມບໍ? ແມ່ນ. ປາດ ກໍຫຼາຍຢູ່ເດ້ 1000 ຄົນຕາມ. ດຽວຈັກໜ່ອຍເຮົາກໍຊິຖາມນ້ອງໃໝ່ເດີຄັບ ເພາະວ່າຕອນນີ້ຮູ້ສຶກວ່າເຮົາໜາວຄືກັນ ເຮົາຊິຜິງໄຟໜ້ອຍໜຶ່ງກ່ອນ. ແລ້ວກະອັນນີ້ກະລາວກຳລັງ ຈັກລາວເຮັດຫຍັງນີ້ແຫຼະ ອັນນີ້ລາວກຳລັງຈັດການໂຟມວ່າຊັ້ນ. ອັນນີ້ນ້ອງເຈົ້າເບິດບໍ່ນີ້ ຂ້ອຍຖາມແດ່ ນ້ອງເຈົ້າເບິດບໍ່? ແມ່ນ. ອັນນີ້ຊື່ນ້ອງຫຍັງ? ນ້ອງພຽງ. ນ້ອງພຽງ. ດຽວ ຢ່າບອກເດີວ່າສອງຄົນທີ່ຍ່າງມານຳກັນນະ. ບໍ່ແມ່ນ. ທີ່ເຮົາຖາມນະ. ນີ້ສອງຄົນນີ້. ແມ່ນບໍ່? ແມ່ນບໍ່? ຂ້ອຍຖາມເຈົ້າບໍ່ວ່າເຮືອນເອື້ອຍເຈົ້າຢູ່ໃສນະບໍ່? ແມ່ນເດ້ເນາະ. ແມ່ນ ໂດຍ ສອງຄົນ. ແລ້ວກະນ້ອງເດືອນ ແລ້ວກະນ້ອງອະປຶ. ໂອ້ ຊື່ລາວຄັກ ອະປຶ ແປວ່າຫິວເຂົ້າບໍ່? ຈັກຊິວ່າຫຍັງ ບັກອຶ ພາສາເຮົາກໍແນວໜຶ່ງເນາະ. ພາສາລາວກໍແນວໜຶ່ງ. ຫຼືວ່າຄືກັນບໍ່ ຫຼືວ່າຕ່າງບໍ່? ງາມໆ ຄັບ ເຮົາມານັ່ງ ເວົ້າງ່າຍວ່າເຮົາມານີ້ຄື ປຶແປວ່າກາອາດກີ້ບໍ່? ເຮົາເຫັນອັນນັ້ນນະ ເອັກ ເຮົາເຫັນກອງໄຟເນາະ ເຫັນກອງໄຟເຮົາໜາວ ກໍເລີຍເຂົ້າມາຂໍຜິງໄຟນຳນ້ອງ ກໍພໍດີມາເຈີຄົນງາມພໍດີທຸກຄົນເອີຍ. ປາດເນາະ ເປັນຕາມາແວ່ຢູ່ໄດ໋ແບບນີ້ເນາະ. ໂອ້ ເຫັນກອງໄຟມາແວ່ແບບນີ້ເນາະ ຜິງໄຟເຫັນຜູ້ສາວງາມ ຖາມລາວອີກ ຖາມລາວດູວ່າມື້ໜ້າຊິໄດ້ແວ່ອີກໄດ້ບໍ່ນະ? ບໍ່ແລ້ວ ຂ້ອຍຢ້ານລາວວ່າ ໂຕບໍ່ຕ້ອງແວ່ເດີ ລາວຊິວ່າ. ໄດ້ ໄດ້ແທ້ບໍ່? ແວ່ນະ ເຈົ້າບໍ່ປົບແຕ່ວ່າ ໄດ້. ປາດ ໄດ້. ອາຍຸລາວເທົ່າໃດແລ້ວ? ເຮົາລືມຖາມ ເຮົາຖາມແລ້ວບໍ່? 18 ປີ. 18 ປີ. ອໍ 18 ປີ ຊື້ເລກຊະບໍ່ມື້ແລງນີ້? ຖືກເລກແລ້ວບໍ່ຈັກ. ເອີ ຖືກເລກແລ້ວບໍ່ຈັກ. ອັນນີ້ເທົ່າໃດນີ້? ນີ້ລະ ບໍ່ຈັກຕິ? ບໍ່ຮູ້ອາຍຸ. ເອົາ ເພິ່ນບໍ່ຮູ້ອາຍຸຕົວເອງ. ໂຮງຮຽນຢູ່ບໍ່? ບໍ່ ໂຮງຮຽນ ບໍ່ໄດ້ໂຮງຮຽນຊ້ຳ ບໍ່ໄດ້ໂຮງຮຽນສ່ຳໃດທຸກຄົນ. ອັນນ້ອຍໆນະກໍບໍ່ໂຮງຮຽນບໍ່ຈັກ ໂຮງຮຽນຢູ່ມັ້ງ. ບໍ່ໄດ້ຮຽນ. ເຈົ້າເດຊະ? ເຈົ້າກໍບໍ່ໄດ້ຮຽນບໍ່? ອອກໂຮງຮຽນແລ້ວ. ເອົ້າ ອອກໂຮງຮຽນແລ້ວ ອອກແລ້ວ. ຫ້ອງໃດອອກ? ຈົບ ມ.7 ບໍ່? ຫ້ອງໃດ? ບໍ່ຈົບຄັບ. ດຽວຈັກໜ່ອຍເຮົາຊິປິດນີ້ກ່ອນເດີທຸກຄົນເດີ ເພາະວ່າຄວັນໄຟເຂົ້າຕານ້ອງ ນ້ອງຊິຮ້າຍເຮົາແຫຼະ. ເອົາ ປິດກ້ອງກ່ອນ ຈັ່ງຕາມກັນໃໝ່. ຄອບຄົວເຈົ້າມີຈັກຄົນເດືອນ? ຫົກຄົນ. ມີຫົກຄົນ. ໂອ້ ຄອບຄົວນ້ອງມີຫົກຄົນນະຄັບ. ເຈົ້າຫຍັບມາຕິພີ້ຕິອີ່ຫຼ້າ ຄວັນໄຟເຂົ້າຕາເຈົ້າ. ຫຍັບມາຂ້າງພີ້ມາ ອ້າຍບໍ່ກັດດອກ. ເອົາມາທຸ່ມນີ້ຕິ. ເອີ ອ້າຍຄາບແລ່ນເລີຍວ່າຊັ້ນ. ມັນນີ້ຕິ. ເຈົ້າເປັນໝາບໍ່ອ້າຍວ່າຊັ້ນ. ແມ່ນ ເອົາມາສອງອັນນະ. ຄັກແທ້ ແບບຄວັນໄຟເຂົ້າຕານ້ອງນະ. ເອົ້າ ທຸກຄົນເນາະ ໂອ້ ກໍຄືໄທບ້ານນອກນະ ແຊັດໄປຫາລາວວ່າ ຂໍໄປຖ່າຍວິຖີຊີວິດນ້ອງແດ່ເດີ. ເຫັນລາວໃສ່ຊຸດເຜົ່າມົ້ງກອງງາມໆ ພີ່ນ້ອງເນາະ ກໍເລີຍມາຂໍຖ່າຍນຳນ້ອງເພິ່ນ. ເພິ່ນວ່າ ເອີ ມາໄດ້ເນາະ ວ່າຊິແວ່ແຕ່ເຊົ້ານີ້ ແຕ່ກໍເຮົາຟ້າວໄປວຽກເນາະ ໄປເມືອງນອງ ກໍເລີຍບໍ່ໄດ້ແວ່ຫາລາວ. ຕອນນີ້ກໍເລີຍມາແວ່ລາວຕອນຄ່ຳໆເນາະ ພີ່ນ້ອງເນາະ. ກະບໍ່ມີຫຍັງມາຫຍັງ ກໍຄືມາຢ້ຽມມາຢາມກັນພີ່ນ້ອງ ເປັນພີ່ເປັນນ້ອງເນາະ. ແລ້ວກະອັນນີ້ເປັນຂອງ FC ເນາະ ເບົາແພນເນາະ ຝາກເພິ່ນວ່າ ຖ້າໄປຖ່າຍຜູ້ສາວກະຝາກແດ່ເດີ ວ່າເຕີມເຕັມໃຫ້ສາວໆແຕ່ລະຄົນ. ອັນນີ້ຂອງຝາກຂອງຕ້ອນເດີ. ມີຫຍັງ ມີຫຍັງແດ່ບ່າວ? ມີຫຍັງແດ່ບອກ. ກະຊິມີອັນຫຍັງວ່າ ເກືອ ແປ້ງນົວ ແລ້ວກະໝາກເຜັດ ແລ້ວກະໄຟສາຍ. ໂດຍ ຂອບໃຈເດີ. ໂດຍ ໂດຍ ຂອບໃຈ ຂອບໃຈ. ໂອ້ ຂ້ອຍເດ້ ເຂົາປ້ອນເຂົ້າເປັນຕິບນີ້ຍັງຄືເກົ່າ ແຮ່ງໜັກກວ່ານັ້ນອີກ ຄືໝໍ້ໜຶ່ງນີ້. ອັນນີ້ຊື່ເຕັມນ້ອງຄືຊື່ຫຍັງ? ຊື່ນ້ອງເດືອນຫຍັງເກາະ? ຊື່ເຕັມຈັ່ງໃດເກາະ? ແສງເດືອນ. ແສງເດືອນ. ໂອ້ ອັນນີ້ເດືອນດັບເດີ ນີ້ເດີ. ຊື່ແສງເດືອນ ອາຍຸ 18 ປີເນາະນ້ອງເນາະ. ແມ່ນ 18 ປີ. 18 ປີ ໄດ້ເຄີຍໄປເຮັດງານທາງໃດບໍ່? ບໍ່ເຄີຍ ບໍ່ເຄີຍ. ບໍ່ໄດ້ເຄີຍເນາະ ມີແຕ່ຢູ່ບ້ານນຳພໍ່ນຳແມ່ ກໍຄືເຂົາເອີ້ນຫຍັງເກາະ ຊ່ອຍເພິ່ນເຮັດເຂົ້າໃຫ້ ເຮັດໄຮ່ສວນເນາະ. ແມ່ນ ເຮັດໄຮ່ເຮັດສວນນີ້ແຫຼະ. ໄດ້ຫຼາຍປານໃດປີນີ້ ເຂົ້າໄດ້ຫຼາຍປານໃດ? ປະມານ 20 ສອບນີ້ແຫຼະ. ໂອ້ 20 ສອບ. ບໍ່ໄດ້ຫຼາຍປານໃດ. ບໍ່ໄດ້ຫຼາຍປານໃດເນາະ. ບໍ່ໄດ້ຫຼາຍລະ 20 ສອບ. ເຈັດແປດຄົນກໍ ອູ້ ກິນແປັບດຽວກໍ 20 ສອບ ຖ້າເປັນເຂົ້າສານ ບໍ່ກຸ້ມປີບໍ່ອີ່ຫຼ້າ? ຖ້າເປັນເຂົ້າສານ ຖ້າເປັນເຂົ້າສານນີ້ມັນຫຼາຍເດ້ 20 ສອບ. ຕົກລົງ 20 ສອບນີ້ຄືເຂົ້າສານຫຼືເຂົ້າເປືອກ? ເຂົ້າເປືອກ. ເຂົ້າເປືອກ. ໂອ້ ເຫຼືອ 10 ຊ້ຳ. ອໍ ເຫຼືອ 10 ເນາະ. ແມ່ນ ກໍບໍ່ຮອດຈັກບາງທີກໍ ສອບໜຶ່ງກໍຊິໄດ້ເຄິ່ງ ເກົ້າສອບ ແປດສອບເນາະ. ບາດນີ້ຖ້າສົມມຸດວ່າເຂົ້າເບິດນະ ຈັ່ງໃດ ຮັບຈ້າງຈັ່ງໃດກິນ? ຮັບຈ້າງແຫຼະ ໄປຮັບຈ້າງ. ໄປຮັບຈ້າງເຮັດໄຮ່ເຮັດສວນບໍ່ ຫຼືຈັ່ງໃດ? ແມ່ນ. ມີກ້ວຍມີຫຍັງບໍ່? ມີຢູ່. ໂອ້ ຈະປູກກ້ວຍຢູ່? ປູກບໍ່ຫຼາຍ. ໂອ້ ປູກພໍໄດ້ຂາຍປີຂາຍຫຍັງນີ້ເນາະ. ແມ່ນໆໆໆ. ເຮົານະ ກໍຄືເຮົາມາແຖວນີ້ນະ ເຮົາຢາກມີພັນທະມິດ ເວົ້າງ່າຍວ່າ ເຮົາຢາກມີນາງເອກຊ່ອງແບບຫຼາຍໆຄົນ ເພາະວ່າເຮົາຂຶ້ນເມືອງນອງດູເນາະ ເວລາເຮົາມາເນາະ. ແມ່ນ. ເຮົາກໍຢາກຊິມີບ້ານນີ້ບ້າງ ເພາະວ່າເຮົາຂີ່ກາຍໄປນີ້ມັນໄກເນາະ. ກາຍໄປຕະຫຼອດ. ແມ່ນ ກາຍຕະຫຼອດ. ເຮົາບໍ່ນຶກວ່າແຖວນີ້ກໍຊິມີສາວບລູເມືອງກອງ. ແມ່ນບໍ່? ບໍ່ຄິດວ່າຊິມີ ບລູເມືອງກອງເລີຍເນາະ. ສາວບລູເມືອງກອງ ງາມຢູ່ແຖວນີ້ເນາະ. ຄົນງາມ ຕິດຫົນທາງ. ຕິດຫົນທາງ ແບບເວົ້າງ່າຍວ່າ ຖ້າເຮົາມາກໍແວະນ້ອງໄດ້ເລີຍຈັ່ງຊີ້ເນາະ. ແມ່ນ. ແວະຢ້ຽມຢ້ຽນນ້ອງໄດ້ເລີຍເນາະ. ນ້ອງກໍມີຊ່ອງທາງຕິກຕັອກຂອງເຈົ້າ ຊື່ຕິກຕັອກຫຍັງບໍ່ ຖ້າ FC ຢາກຕິດຕາມ? ສາວເດືອນ ສາວເດືອນ ສາວເມືອງນອງ. ສາວເດືອນ ສາວເມືອງນອງ ຊື່ເປັນຊື່ລາວຫຼືຊື່ໄທ? ຊື່ລາວ. ໂອ້ ເປັນໂຕລາວເນາະ. ລາວ. ຊື່ຕິກຕັອກນ້ອງກໍຄືສາວເດືອນ ສາວເມືອງລາວເດີຄັບເດີ ຝາກເຂົ້າໄປຕິດຕາມນ້ອງແດ່ ເພາະວ່າລາວລົງໃນຕິກຕັອກນະ ລົງເປັນຊຸດເນາະ ໃສ່ຊຸດຫຍັງເກາະ? ລາວໃສ່ຊຸດເຜົ່າມັງກອງ. ໃສ່ຊຸດເຜົ່າມັງກອງ ງາມໆຊີ້ນະ. ຈິງໆນະ ລາວເຮັດຊຸດຫຍັງກໍງາມ ຄົນງາມນະ. ແມ່ນ ຄົນ ກໍຄືລາວວ່າແຫຼະ ກໍງາມກວ່າຊຸດກໍຄືລາວ. ແມ່ນ ງາມກວ່າຊຸດກໍຄືລາວເນາະ. ແມ່ນ. ແມ່ນ. ຄົນງາມກວ່າເນາະ. ຄົນງາມກວ່າເນາະ ຄົນງາມກວ່າວ່າຊັ້ນ. ຄົນງາມກວ່າ. ຈິງໆນີ້ ຖ້າແມ່ນມາເທື່ອໜ້ານີ້ ຖ້າແມ່ນນ້ອງໃສ່ຊຸດມັງກອງແຫຼະ ສົມມຸດວ່າເຮົາຊື້ປູຊື້ໄກ່ຫຍັງມາເຮັດກິນເຮັດຢາກໃນເຮືອນເຈົ້າ ເຈົ້າເຮັດໃຫ້ຊຸມອ້າຍກິນໄດ້ບໍ່? ໄດ້. ເຮັດເປັນຢູ່ແມ່ນບໍ່? ເປັນຢູ່. ແລ້ວກໍໃສ່ຊຸດມັງກອງໃຫ້ອ້າຍເບິ່ງແດ່ເດີ ແບບເຮັດກັບເຂົ້າກັບນ້ຳ ແລ້ວນັ່ງລົມກັນຫຼິ້ນຫັ້ນນະ. ເວົ້າງ່າຍວ່າເຮົາມາທາງນີ້ ເຮົາກໍຊິມາແວ່ຫຼິ້ນນຳເຈົ້າ ກ່ອນທີ່ຊິເຂົ້າໄປເມືອງນອງຫັ້ນນະ ກ່ອນຊິໄປບ້ານອາລອງ ບ້ານຫຍັງນີ້ ເຮົາໄປມາບ້ານຫຍັງແດ່ກໍ? ແມ່ນ ໄປບ້ານອັນຫຍັງວະ ບ້ານສະວຶແຖວນັ້ນແຫຼະ. ບ້ານສະວຶເນາະ ເພາະວ່າ ເຄີຍໄປບໍ່ບ້ານສະວຶ? ເຄີຍໄປ ໄກເຕີບ ລາວວ່າເຄີຍໄປ. ດຽວໆ ຈະໄປຮອດສະວຶພຸ້ນ? ໄປຢູ່ ໄປແບບວ່າເຂົາເອົາເມຍຫັ້ນໄປ. ໂອ້ ໄປດອງ. ງານດອງ. ຂ້ອຍມາແຕ່ພຸ້ນແຫຼະນີ້. ຂ້ອຍຢາກຊິປັບບັກສິບໃຫ້ເຈົ້າເດ້ ເຈົ້າໄປສະວຶໄດ້ນີ້. ຂ້ອຍເຈັບສ່ວງເບິດ ຂ້ອຍໄປມາເມື່ອກີ້ນີ້ ຮູ້ສຶກວ່າເນາະ ຫົນທາງເນາະ ກະດູກໂຄງ ກະດູກຊີ້ໂຄງຈົນຊິບໍ່ເຫຼືອ ຂ້ອຍມາເມື່ອກີ້ນີ້. ຂ້ອຍເລັ່ງມາ ເອັກວ່າຟ້າວມາຫານ້ອງວ່າຊັ້ນນະ. ຟ້າວມາຫາ ຍົກລໍ້ໄປເລີຍ. ເວົ້າງ່າຍວ່າທີ່ເຮົາພາກັນມານີ້ ເຮົາຟ້າວມາຫານ້ອງ ເພາະວ່າເອັກວ່າໄດ້ນັດໂຕໄວ້ແລ້ວ ມັນຊິເສຍຄຳເວົ້າ. ແມ່ນ. ເທື່ອໜ້າວ່າຊິວ່າມາອີກ ໂຕບໍ່ຕ້ອງມາເດີອ້າຍ ກໍເລີຍຄ່ຳມືດຕື່ນຕາ ກໍເລີຍຕ້ອງແວະ. ເສຍຄຳເວົ້າແລ້ວ ນັດແລ້ວ ແລ້ວກໍບໍ່ໄດ້ມາ. ແມ່ນ. ຄ່ຳກໍຢ່າໜ້ອຍໜຶ່ງ ກໍໄດ້ແວະທັກທາຍກັນ ໄວ້ມື້ໜ້າອີກ. ແມ່ນ. ຢ້ານເສຍຄຳເວົ້າ ໝາຍເຖິງວ່າມາເຫັນໜ້າເຫັນຕາກັນກ່ອນຈັ່ງຊີ້ນະນ້ອງນະ. ແມ່ນ. ມີນ້ອງສາວຈັກຄົນ ອ້າຍຖາມແດ່? ສອງຄົນ. ສອງຄົນ. ອັນນັ້ນລາວຊິອາຍຈັກໜ່ອຍເດີນີ້ເດີ ນີ້ໆໆ ລາວຊິອາຍເດີ. ຄົນທີ່ພາມາເຮືອນສາວເດືອນເນາະ. ຈິງໆ ເຮົາໄປຈອດຖາມລາວເນາະເອກເນາະ. ແມ່ນ. ຈອດຖາມຖືກໝ່ອງແທ້ເນາະ. ຖືກໝ່ອງເລີຍ. ຈອດວ່າຈອດຖາມຖືກນ້ອງສາວລາວເນາະ. ແມ່ນ. ເບິດສອງເລີຍເນາະ. ຫຼານຈະບໍ່ຜູ້ນີ້ ຫຼານບໍ່ຜູ້ນີ້? ຮະ? ໝູ່ມາຫຼິ້ນນຳ. ໂອ້ ນີ້ໝູ່ ໂອ້ ໝູ່ນ້ອງເຈົ້າ. ຄັບ ມາແຖວນີ້ກໍຄືບໍ່ຄິດບໍ່ຝັນວ່າຜູ້ສາວແຖວນີ້ກໍຊິງາມປານນີ້ເນາະ. ມີຫຼາຍບໍ່ຜູ້ສາວບ້ານນີ້? ມີຫຼາຍຢູ່. ປາດ ໝູ່ເຈົ້າກໍມີແມ່ນບໍ່? ມີ. ຖ້າເກີດເຮົາມາເທື່ອໜ້ານີ້ ມາຊວນໝູ່ເຈົ້າເຮັດກັບເຂົ້າກັບນ້ຳສູ່ກິນໄດ້ບໍ່? ຈັກຄົນສອງຄົນຈັ່ງຊີ້ເນາະ. ໂດຍ. ແບບຊື້ນ້ຳໂຄກນ້ຳຫຍັງມາກິນ ມາຮູ້ຈັກລຶ້ງເຄີຍກັນຫັ້ນນະ ພໍໄດ້ມາແວ່ກັນ ພໍໄດ້ເອົາເຂົ້າໜົມມາໃຫ້ກັນກິນເນາະ. ແມ່ນ. ໂດຍ. ຕອນນີ້ນະ ຄືເຮົານະຫຍັງກໍ ເຮົານະຄຸຍນຳນ້ອງ ຊິຄຸຍກັນສັກພັກໜຶ່ງ ແລ້ວເຮົາກໍຊິເດີນທາງກັບເນາະເອກເນາະ ເພາະວ່າມັນຊິເດິກຊິດື່ນ ຊິຄ່ຳຊິມືດ ນ້ອງກໍຊິໄປອາບນ້ຳ. ອາບແລ້ວບໍ່? ຍັງ. ເອົ້າ ຍັງບໍ່ທັນອາບຢູ່. ຂ້ອຍເວົ້າຫຍອກເຈົ້າຊື່ໆ ລາວວ່າກໍບໍ່ທັນໄດ້ອາບຄືກັນວ່າຊັ້ນ. ນ້ອງ 19 ປີ. ອຸ້ຍ ຊິບໍ່ສັ່ນຕິນ້ອງ ຕົ້ມນ້ຳອາບບໍ່? ໂອ້ ນ້ອງວ່າບໍ່ຕົ້ມວ່າຊັ້ນ. ເຮົາຫົດນ້ຳຂຶ້ນເທິງແລ້ວກໍແລ່ນກາຍແລ້ວ ໂອ້ ເຊັນໄວ້. ໂອ້ ມື້ນີ້ເຊັນເອົາ. ມື້ນີ້ເຊັນເອົາຄັບ ໄປຈ່າຍສົດເດືອນ 5 ພຸ້ນເນາະ. ແມ່ນ ຄືນ້ອງນະ ຄືເວົ້າງ່າຍວ່ານ້ອງ ໂຄງໜ້ານ້ອງນີ້ງາມກັບນ້ອງແບບຫຸ່ນນ້ອງສົມສ່ວນເນາະ. ແລ້ວກໍລາວລັກຍິ້ມອີກໄດ໋. ແມ່ນ ມີລັກຍິ້ມ ບໍ່ແມ່ນລັກຍິ້ມນີ້ ບໍ່ແມ່ນລາວມີລັກຍິ້ມໃນແກ້ມ ລາວບໍ່ເຫັນເຮົາແລ້ວ ລາວກໍລັກລີ້ຍິ້ມບໍ່ໃຫ້ເຫັນນະບໍ? ແມ່ນ ປະມານ ປະມານນັ້ນເນາະ. ປາດຄັບ ບໍ່ໜ້າເຊື່ອວ່າສາວບ້ານນີ້ຊິມີຄົນງາມປານນີ້. ບ້ານຫຍັງເກາະ? ຈື່ບໍ່ໄດ້ຈັກເທື່ອ. ນາລົງເກົ່າ. ບ້ານນາລົງເກົ່າ ຫຼືຄິດງ່າຍໆກໍຄືບ້ານທີ່ວ່າມີຖະໜົນໂຮຈິມິນເທວເນາະ. ແມ່ນບໍ່? ໂຮຈິມິນເທວ. ປົກກະຕິນີ້ໄປເຮັດວຽກຮັບຈ້າງຫຍັງໃນບ້ານເຮົານີ້ ຄືເວລາເຂົ້າເບິດ ສົມມຸດເຂົ້າຈະເບິດນະ ຈະໄປຮັບຈ້າງຫຍັງແບບ? ຮັບຈ້າງທຸກຢ່າງນັ້ນແຫຼະ ເຮັດຫຍັງ ທຸກຢ່າງ. ເບິດ. ແມ່ນ ກໍຄືອັນ ເຂົາເຮັດຫຍັງກໍເຮັດ ເຂົາເຮັດຫຍັງກໍເຮັດເບິດ ກໍຄືເຂົາ ໂອ້ ໝາກບົກໝາກເບັກນີ້ກໍຄືກໍເຮັດຄືກັນບໍ່? ໃຜປອກ? ເອື້ອຍໃຜເຈົ້າປອກ ຄືເຈົ້າປອກ? ເອື້ອຍ. ລະກາຍນະ? ເອື້ອຍປອກ ຂ້ອຍ ໂອ້ ລາວຂີ້ຄ້ານປອກໝາກບົກ ມັນເພື່ອຊິໄດ້ເນາະ ໂລໜຶ່ງ 13,000 ເອີ 15,000 ເນາະ. ບັດນີ້ລາວກໍໄປຮັບຈ້າງນຳໝູ່ນຳພວກ ຄືຫຍັງເກາະ ຄືໄປຮັບຈ້າງຫຍັງ? ມື້ເທົ່າໃດ? ມື້ແສນໜຶ່ງ. ໂອ້ ມື້ລະແສນ. ເຮັດຫຍັງໃນມື້ແສນໜຶ່ງນີ້? ເຮັດຫຼາຍຢ່າງ. ຂຸດມັນຕົ້ນ ຊ່ວຍໝູ່ ເສຍຫຍ້າ ເຮັດ ເສຍຫຍ້າໄຮ່. ແມ່ນ. ວ່າແຕ່ມີຄົນມາຊວນບໍ? ແມ່ນ. ແຖວນີ້ເພິ່ນຫາກິນຫາຢາກ ໃນຫ້ວຍໃນຮ່ອງມີບໍ່ອີ່ຫຼ້າ? ມີຢູ່. ຊ່ອນປາມີຢູ່ແຖວນີ້ນະ? ມີ ມີບໍ່ຫຼາຍດອກ. ໂອ້ ມີບໍ່ຫຼາຍ. ໄດ້ການແລ້ວຊັ້ນ ມາເທື່ອໜ້າເຮົາຊິມານັ່ງຜິງໄຟ ເພາະມັນໜາວ ບໍ່ໄດ້ໄປໃສດອກ. ແມ່ນ ມານັ່ງຜິງໄຟຊື່ໆ. ອັນທີ່ຖາມປູຖາມປານີ້ບໍ່ໄດ້ຖາມເລື່ອງຫຍັງເດ້ ຖາມຊື່ໆ ບໍ່ໄດ້ຊວນນ້ອງໄປຊ່ອນດອກ ມັນໜາວ ມັນໜາວ ມັນສະແຫງດເນາະ. ອາກາດຮ້ອນກໍຄ່ອຍວ່າກັນເນາະ. ແມ່ນ ແຖວນີ້ເພິ່ນເອີ້ນວ່າສະແຫງດເນາະ ເອກເນາະ. ສະແຫງດຄືກັນ ເຮົາກໍສະແຫງດຄືກັນ. ເຈົ້າກໍໜາວຄືກັນ ບໍ່ໜາວໃຈບໍ່ເຈົ້ານະ? ໜາວເບິດກະໂຕຕອນນີ້ ຄືມັນຊາເບິດແລ້ວ ມືນີ້ເຢັນໝົດ ຂັບລົດບໍ່ໄດ້. ເຢັນຊາ. ແມ່ນ ບໍ່ແມ່ນຊາເຢັນເນາະ. ເຈົ້າ. ແຕ່ຊາເຢັນໃສ່ນົມເນາະ. ໜາວແຮງພີ່ນ້ອງເອີຍ ຫາກໍມາແຕ່ເມືອງນອງ ໂຄດໜາວເລີຍ. ມາຈາກບ້ານ ເຮົາໄປບ້ານຫຼາຍ ຫຼາຍບ້ານເນາະມື້ນີ້ເນາະ. ຫຼາຍບ້ານ ປະມານ ໂອ້ ສອງບ້ານ ສາມບ້ານ. ແມ່ນ. ແຕ່ບ້ານທີ່ຜ່ານນະ ໂອ້ ເປັນ ສຸດຍອດເລີຍ ສຸດຍອດເລີຍ ຫຼາຍສິບໝູ່ບ້ານ ວ່າຊິຈອດຖ່າຍລາວກໍບໍ່ໄດ້ຖ່າຍ. ແລ້ວກໍຟ້າວອອກມາເດ້ ເພື່ອນັດກັບສາວເດືອນແລ້ວ ສາວແສງເດືອນແລ້ວ ຢ້ານຜິດຄຳເວົ້າ ຢ້ານຜິດຄຳເວົ້າ ຢ້ານເທື່ອໜ້ານະ. ແມ່ນ. ທັກມາຫານ້ອງ ນ້ອງວ່າ ໂອ້ ຄົນຂີ້ຄຸຍ. ລາວບໍ່ແມ່ນ ລາວກໍຊິວ່າອີກຕິ. ບໍ່ ລາວຊິວ່າຄົນຂີ້ຄຸຍ ລາວຊິບໍ່ເວົ້ານຳ. ແມ່ນແຫຼະ ລາວວ່າ ເອີ ໃສ່ວ່ານັດຫາຂ້ອຍເດ້ ບັດນີ້ບໍ່ເຫັນມາ. ເຈົ້າຄົນຂີ້ຄຸຍວ່າແລ້ວຫັ້ນວ່າ ເວົ້າປາກບໍ່ຕົງກັບໃຈ. ແມ່ນ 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 ປາກບໍ່ຕົງກັບໃຈຄັບ ລາວກໍຊິວ່າຈັ່ງຊັ້ນ. ກໍເລີຍ ອ່ະ ມາແວ່ຄາວໆເພິ່ນ. ມາແວ່ຊົ່ວຄາວ ກໍຄືຊິເຮັດຄລິບນ້ອງສັ້ນໆເດີທຸກຄົນເດີ ປະມານຈັກ 10 ຮອດຢູ່ບໍ່ບຸ? ບໍ່ຮອດ 10 ດອກ. ຄືຄລິບນີ້ກໍຄືເປີດໂຕນ້ອງແບບເປັນຄົນຮູ້ຈັກເຮົາ ທີ່ເຮົາຊິມາລຶ້ງເຄີຍເພິ່ນອີກເທື່ອໜ້າ. ແມ່ນໆ. ເພາະເຮົາໄປທາງໃດກະລຶ້ງເຄີຍກັນເປັນປີສອງປີ ກະຍັງລຶ້ງເຄີຍກັນຢູ່ ນອກຈາກວ່າເພິ່ນຊິແຕ່ງງານໄປແລ້ວ ເຮົາກະຈັ່ງວ່າກັນໃໝ່ເນາະ. ຢ້ານຮອດປີຕິ ມື້ອື່ນລາວຊິເອົາຜົວລະຕິ. ເນາະ ອັນເວົ້າໃໝ່ດູ ດຽວເຈົ້າກໍເວົ້າໄປ. ມາຮອດນ້ອງກະດີໆຄັບ ມາຮອດນ້ອງກະ ຂະໜາດເອີ້ນມານ້ອງກໍອອກໄປດັງໄຟໄວ້ໃຫ້ໂລດເນາະ. ແມ່ນ ຄືເອີ້ນວ່າແມ່ນເຮືອນນ້ອງເດືອນບໍ່ ລາວກໍອອກມາແລ້ວກໍໄປດັງໄຟໃຫ້ຜິງໄຟກ່ອນ ຈຶ່ງຄ່ອຍເຂົ້າມາເຮືອນຊີ້ນະ. ແມ່ນໆ. ເພາະວ່າອາກາດມັນໜາວຫຼາຍ ລາວກໍຄືຊິເຫັນໃຈເຮົາຄັກນະ. ແຕ່ລະຄົນນີ້ແບບແທບຊິບໍ່ຈົກກ້ອງອອກມາເດ້ ມືມັນຊາເບິດເດ້. ມືມັນຊາ ມັນໜາວຄັບ ນ້ອງກະໜາວຄືກັນຄັບ ນ້ອງກະໄດ້ ນ້ອງກະໜາວຄືກັນ ໜາວແຮງເນາະ. ບໍ່ມີຜູ້ບ່າວມາຄຸຍເລີຍຕິອີ່ຫຼ້າ ໃນເຮືອນນີ້ ແບບ ໂອ້ຍເນາະ ຄັກເນາະ. ໄປຫຼາຍບ້ານໃດ ຜູ້ບ່າວເພິ່ນບໍ່ມັກມາຄຸຍຜູ້ສາວເນາະ. ເປັນຫຍັງວະ? ບໍ່ ຖ້າ 19 ປີແລ້ວ ຖ້າແຖວບ້ານເຈົ້າເຂົາເອີ້ນສາວຫຍັງ? ສາວລຸ້ນເອື້ອຍ. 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 ສາວເຖົ້າ. ເຂົາເອີ້ນສາວເຖົ້າ 19 ປີນະ ສາວເຖົ້າ. ອັນນີ້ບໍ່ຄືສາເຫດທີ່ຜູ້ບ່າວບໍ່ມາລົມນະ? ເຂົາໄປລົມເດັກນ້ອຍອາຍຸເທົ່າໃດ? 14 15. 14 15 ນີ້ແຫຼະ. ໂອ້ ແຕ່ລຸ້ນເຮົານະ ເຂົາເອີ້ນສາວລຸ້ນເອື້ອຍແລ້ວ. ສາວລຸ້ນເອື້ອຍແລ້ວ. ຖ້າເວົ້າແບບໃຫ້ເຈັບໃຈກໍຄືເຂົາເອີ້ນວ່າສາວເຖົ້າເນາະ. ເຈັບໃຈເດີເນາະເຮີ້ຍ ສາວເຖົ້າເນາະ. ແຕ່ວ່າຈິງໆນະ ໂອ້ຍ ບ້ານເຮົານະ 30 ປີນີ້ກໍຍັງບໍ່ໄດ້ເຖົ້າໃດອີ່ຫຼ້າເອີຍ. 18 ປີ ພັດຜູ້ບ່າວເອີ້ນສາວເຖົ້າແຫຼະ. ໂອ້ຍເນາະ. ກໍໄປເກີດຜູ້ບ່າວເຂົາ ເຂົາເອີ້ນວ່າແນວ ເຂົາເອີ້ນວ່າເອື້ອຍ ເອື້ອຍນີ້ເດ້. ນີ້ບໍ່ທີ່ສາເຫດທີ່ເຈົ້າໂສດນະ? ແມ່ນ. ຜູ້ບ່າວກາຍມາວ່າຊິເອີ້ນ ອັນຜູ້ສາວກໍບໍ່ມີ ມີແຕ່ວ່າເອື້ອຍ ເອື້ອຍ ໂອ້ ອຸກເດ້ເນາະເຮີ້ຍເນາະ. ໂອ້ຍ ທຳໃຈບໍ່ໄດ້ເລີຍເນາະ ຈັກຊິຄິດຈັ່ງໃດ ອາຍຸຫາກໍ 18. ແມ່ນ. ໂອ້ 18 18 19 ແຕ່ເຂົາເອີ້ນສາວເຖົ້າ. ຄືເຮົານີ້ ອາຍຸ 20 ກວ່ານີ້ ເຂົາກໍຊິເອີ້ນປູ່ຕິ. ເອີ້ນປູ່ແຫຼະ ເຂົາເອີ້ນພໍ່ຍ່າແຫຼະ. ເອີ້ນປູ່ຕິ ເອີ້ນປູ່ ເອີ້ນພໍ່ຍ່າ. ຄືແຖວນີ້ເຮົາມາໃນຊົນນະບົດລາວນີ້ ເຮົາກໍແປກໃຈຄືກັນນະທຸກຄົນ ໄປບ້ານໃດກໍມີແຕ່ວ່າ 17 18 19 ນີ້ສາວເຖົ້າແຫຼະວ່າຊັ້ນ. ເອົ້າ ເຮົາວ່າ ຄືເປັນສາວເຖົ້າໄດ້? ແບບບ້ານເຮົານະ 25 ກໍຍັງເປັນຜູ້ສາວຢູ່ເດ້ 30 ກໍຍັງເປັນຜູ້ສາວຢູ່ເດ້ ຖ້າບໍ່ແຕ່ງງານ. ແມ່ນ. ເອົາແທ້ 30 ຍັງແจ๋ວເຂົາວ່າ. ຍັງແจ๋ວນະ. ອັນນີ້ 18 19 ບັດເປັນເອື້ອຍເປັນສາວເຖົ້າແລ້ວ. ເຂົາກໍຊິເອີ້ນເຖົ້າຂ້າງບ້ານອີກ. ໂອ້ຍ. ໝູ່ບໍ່ແມ່ນແຕ່ງງານໄປເບິດແລ້ວຕິສະ? ລຸ້ນດຽວກັນ ລຸ້ນດຽວກັນກັບເຈົ້ານະ. ມີຄົນເອົາຜົວແລ້ວກໍມີບໍ່? ແມ່ນ. ແຕ່ວ່າຫາກສ່ວນໜ້ອຍເນາະ. ຜູ້ບ່າວຂາດແຄນບໍ່ເຮີ້ຍແຖວນີ້? ຜູ້ບ່າວມີບໍ່ຫຼາຍແມ່ນບໍ່? ແມ່ນ. ໂອ້ ຜູ້ບ່າວມີບໍ່ຫຼາຍ. ຜູ້ບ່າວຂາດແຄນ ນ້ອງບໍ່ຈັກ. ເອີ ນ້ອງບໍ່ຈັກ. ບໍ່ຈັກຄຳວ່າຂາດແຄນ. ຄຳວ່າຜູ້ບ່າວຂາດແຄນກໍໝາຍເຖິງວ່າຜູ້ບ່າວບໍ່ຄ່ອຍມີເນາະ. ຄືຜູ້ບ່າວອຶດນະ. ຜູ້ບ່າວອຶດ ນີ້ໜ້ອຍ ແມ່ນບໍ່? ແມ່ນ. ມີແຕ່ຜູ້ສາວຫຼາຍແມ່ນບໍ່? ແມ່ນ. ໂອ້. ເຮົານັ້ນມານັ່ງກັບນ້ອງສັກພັກໜຶ່ງ ເຮົາໜ້າຊິເຮັດບໍ່ຍາວຄັບ ເຮົາກໍຊິບາຍບາຍນ້ອງເມືອ ຊິໃຫ້ເອັກລາວຖ່າຍນ້ອງຈັກນິດໜຶ່ງເນາະ ແລ້ວເຮົາກໍຊິຂໍເຟສນ້ອງນຳເອັກ ແລ້ວກໍຊິຂໍຮູບພາບເພິ່ນມາເຮັດໜ້າປົກ ເພື່ອວ່າໃຫ້ເປັນຄລິບເປີດໂຕນ້ອງ ກັບ ແມ່ນ ເວລາເຮົາມາຢ້ຽມເພິ່ນກໍພໍໄດ້ມາເຮັດກັບເຂົ້າກັບນ້ຳກິນ. ແມ່ນໆໆ. ແບບເອົາໄກ່ມາຕົ້ມ ເອົາປາມາຂົ້ວ ເອົາຜັກມາລວກກໍໄດ້ເນາະ ຢູ່ເຮືອນເຈົ້າເນາະ. ຕ້ອນຮັບສະເໝີຢູ່ ແຕ່ວ່າບໍ່ຂີ້ຄຸຍເນາະ. ຕ້ອນຮັບສະເໝີ. ບໍ່ແມ່ນວ່າອ້າຍມາເອີ້ນແລ້ວອອກຫຼັງເຮືອນເລີຍ ບໍ່ແມ່ນເດ້ເນາະ. ບອກລາວວ່າຢ່າປິດເຟສໜີເດີ. ບໍ່ເປັນຫຍັງ ເຮົາຈັກເຮືອນລາວຢູ່. ແມ່ນ. ເອີ ມານອນເຝົ້າເອົາເລີຍວ່າຊັ້ນ. ປິດເຟສມາຢູ່ເຮືອນໄດ້. ມາຢູ່ເຮືອນໄດ້ເລີຍລາວວ່າ. ຈິງໆນະ ຕິກຕັອກລາວກໍເຂົ້າບໍ່ທັນໄດ້ ເພາະວ່າສັນຍານເນັດບໍ່ຄ່ອຍມີ. ວ່າຊິເອົາຕິກຕັອກໃຫ້ກໍຊື່ທີ່ນ້ອງບອກນະແມ່ນບໍ່? ຂອບໃຈເດີຫຼ້າເດີທີ່ມາດັງໄຟໃຫ້ອ້າຍຜິງ ແລ້ວກະເຂົາເອີ້ນຫຍັງເກາະ ທີ່ໃຫ້ອ້າຍໄດ້ຄຸຍນຳ ທັງໆທີ່ເຮົາສອງຄົນນີ້ເປັນຄົນ ຍັງບໍ່ຮູ້ ແປກໜ້າເດ້. ແປກໜ້າ. ເຮົາບໍ່ຮູ້ຈັກກັນເດ້. ຂອບໃຈເດີຫຼ້າ. ແປກໜ້າແລ້ວ ຫາກໍເຄີຍເຫັນຢູ່ເນາະ. ກະເມືອປານ້ອງກ່ອນຄັບທຸກຄົນຄັບ. ບາຍບາຍໃຫ້ແດ່ຫຼ້າ ອ້າຍເມືອປາກ່ອນ. ບາຍບາຍຄົນສວຍຄັບ ບາຍບາຍ. ອັນນັ້ນນະຄືແມ່ເດ້ຄັບ ແມ່ເດ້ເສື້ອແດງນະ ແມ່ ແລ້ວກະອັນນັ້ນນັ້ນພີ່ເອື້ອຍບໍ? ໂອ້ ເອົາຈ້າໂລດ ຈ້າເຈີ ຈ້າເຈີ ເຮົາຈ້າມາແລ້ວເດ້. ນີ້ເບິ່ງແດ່ ວ່າແຕ່ມາເພິ່ນກະຫາປາກະປ໋ອງທີ່ເອົາມາໃຫ້ນີ້ ລາວເອົາມາໃຫ້ເຮົາກິນເສີຍເລີຍ. ພໍເຂົ້າມາເຮືອນເພິ່ນ ເພິ່ນກະຫາກັບເຂົ້າກັບນ້ຳມາໃຫ້ກິນເນາະ ປະມານເນາະ. ເປັນວິຖີຊີວິດຂອງ ແມ່ນ ຂອງທາງລາວເດີທຸກຄົນເດີ ຄືຕ້ອນຮັບແຂກນີ້ ແນວກິນນີ້ສຸດໄດ໋ນີ້ ເບິດໄດ໋ນີ້ ຊ່ຳນີ້. ກໍຄືຈັ່ງຊີ້ນະ ປະມານ ເພິ່ນກໍຊິບໍ່ຮູ້ວ່າແຂກນະຊິມາແຕ່ໃສກໍຊ່າງ ແຕ່ວ່າຖ້າເຂົ້າມາເຮືອນເພິ່ນ ເພິ່ນກໍຈະເອົາເຂົ້າເອົານ້ຳມາສູ່ກິນກ່ອນ. ເອົາໃຫ້ກິນກ່ອນເລີຍ. ແມ່ນ ອັນນີ້ ຢາກບໍ່ຢາກບໍ່ຈັກ ໃຫ້ເຈົ້າກິນກ່ອນ. ອັນນີ້ຄືວິຖີຂອງຊົນເຜົ່າ. ໂອ້ ປະມານ ຖ້າເກີດອ້າຍກິນເບິດເດ້ຊະ ເຈົ້າຊິກິນຫຍັງ? ໂອ້ ເຈົ້າກໍອົດບໍ? ໂອ້ ເຈົ້າຂອງເຮືອນອົດເດ້ທຸກຄົນເອີຍ. ອ້າຍເຈົ້າກິນເຂົ້າມື້ລະຕິບເດ້. ນັ້ນ ເຫັນບໍ່? ກິນເຂົ້າມື້ລະຕິບ. ໂອ້ ຖ້າແມ່ນອັນເອົາເຂົ້າມາຕ້ອນຮັບອ້າຍ ຖ້າອ້າຍກິນເບິດນີ້ ເຈົ້າຂອງເຮືອນກໍຈ້ຳແຈ່ວເອົາ. ບໍ່ໄດ້ຕີຄົນກິນບໍ? ມັນເປັນວິຖີເນາະ ວິຖີຊົນເຜົ່າຄັບທຸກຄົນ. ເບິ່ງແດ່ພຸ້ນນະ ເບິດຕິບເຂົ້າ ບັດນີ້ຫຼ້າເອກຊິກິນຄົນດຽວວ່າຊັ້ນ. ເບິ່ງແດ່ຄັບ ເທິງເອື້ອຍ ເທິງແມ່ ເທິງປ້ານີ້ແຫຼະ ເຮົາກະເວົ້າລວມໆ ແລ້ວກະມານັ່ງອັນນີ້ແຫຼະ ຜິງໄຟຄັບ. ແລ້ວກະປາກະປ໋ອງທີ່ເອົາໃຫ້ນ້ອງນະ ນ້ອງໄຂມາສູ່ເຮົາກິນເສີຍເນາະ. ເອີເນາະ ໄດ້ການຊັ້ນ. ເຮົາຈ້າເລີຍເດີ ເຮົາຂອບໃຈຊຸມເຈົ້າເດີ. ເທື່ອໜ້າເຮົາມາແວ່ຫຼິ້ນນຳໄດ້ຢູ່ເນາະ. ໂດຍ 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 ຕ້ອນຮັບດີເລີຍຄັບ. ເດີນທາງກໍພໍ້ກັນຄັ້ງແລກເນາະທຸກຄົນເນາະ ແລ້ວກະທັກແຊັດລາວກໍບໍ່ຄິດວ່າລາວຊິຕອບຊີ້ນະ ແຕ່ລາວກໍມາຕອບຊີ້ນະພີ່ນ້ອງ. ຄົນງາມບໍ່ໄດ້ຂີ້ຄຸຍເດີ. ເອີ ຄົນງາມບໍ່ໄດ້ຂີ້ຄຸຍ ທັງງາມທັງບໍ່ໄດ້ຂີ້ຄຸຍແມ່ນບໍ່? ໂອ້ ຢ່າລົງຕົວເອງ. ຄືລາວຍິ້ມແບບມີສະເໜ່ແຮງເລີຍພີ່ນ້ອງ ເຮັດໃຫ້ຜູ້ບ່າວມັກເລີຍໄດ໋ນີ້. ຜູ້ບ່າວນີ້ອາດຊິຫຼົງໄຫຼລາວງ່າຍເລີຍເນາະ ຈະມີສະເໜ່ໃນການຍິ້ມຊີ້ນະ ແລ້ວກະການເວົ້າການຈາພີ່ນ້ອງ ເວົ້າລວມໆແລ້ວເນາະ ກະ ສະແຫງດບໍ່ເຮີ້ຍ ຮະ? ສະແຫງດບໍ່? ສະແຫງດ ສະແຫງດວ່າຊັ້ນ.